ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ እብ ሳትላይት እብ ናይልሳት እብ 11679 ሜጋሄርዝ ፓራላይዜሽን ቨርቲካል እስክ ኤረትርያ እት ሳምን ሐቴ ዓምል ጅምዓት እብ ተውቂት ኤረትርያ ምን ሳዐት 1 እዝህር እስክ ሳዐት 3 እንዴ ትቀደመት፣ እት ነፍሰ ለምሴት ምን ሳዐት 7 እስክ ሳዐት 9 ትትደገም። ምን ሳዐት 1 ናይ ላሊ እስክ ሳዐት 3 ጽብሕ ምድር ለትሰለስ እት ገብእ፣ እብ መዓወነት ሬድዮ አሰና ልትቀደም ለህላ በርናምጅ ቱ። እት ኩለ እዲነ ለህለው ኤረትርይን ህዬ፣ እብ ሸበከት ኢንተርኔት እግል ልታብዖ ለቀድሮ ሑር ራድዮ ቱ። መርሐባ ብኩም ሓይሳም መተንስየትና፣ ምን እሊ እንዴ አትሌኮ እግል እለ ሳዐት እላ ዱሉይ ለህለ አክባር እቀርብ እግልኩም። ክሰልፍ ለዐበየ ርእሱ። እት ኤረትርያ እግል መደት ስስ ሰነት እት ስጅን ለተዐዘበት ኤረትርየት ሰሐፍየት ወሻዒረት ይርጋለም ፍስሐ ጀርመን አቴት። ዲብ ኢትዮጵያ ንዓል ልትላላ ህላ ወአርወሐት አምኣት እሎም ለአፈኒ ሀላ። ለዐበይ ርእስ አክባር ቱ ልሰማ ጸንሐኩም፣ ተፋሲሉ ልተላለ እግልኩም። ክርን ሰእዮብ። እት ኤረትርያ እግል መደት ስስ ሰነት እት ስጅን ለተዐዘበት ኤረትርየት ሰሐፍየት ወሻዒረት ይርጋለም ፍስሐ ጀርመን አቴት። እላ ዲብ እለ ሳምን እላ ምን ሐድ ተዕሊም እንዴ ረክበት ደውለት አልማንያ አትየት ለህሌት ሰሐፍየት ወሻዒረት ይርጋለም ፍስሐ መብርሀቱ፣ እት ኤረትርያ እግል ብዙሕ ሰኖታት ክም ሻዒረት ወሰሐፍየት ሐቆለ ከድመት፣ እት ወርሕ 2 ሰነት 2009 ምስል ብዝሓም ሰሐፊይን ወአንፋር ሬድዮ ባና፣ ወዛረት ተዕሊም ወሰሐፊይን ውዛረት እዕላም እብ አመተ ኢተአመረት ምን መክተቦም እንዴ ትከሸሸው፣ ሰልፍ አትዐደበይቶ ወሐቆሁ ዲብ ማይ ስርወ እግል ስስ ሰነት ስጅነት ለዐለት ታ። ይርጋለም፣ ለዲብ ስጅን ለጸንሐተን ሰኖታት እበ መርሙረ ለዐለው እት ረአሰ ለተአሽዐልል መደረት ክምሰል አጅረው እለ፣ እት ኡጋንዳ እት ህሌት እት መውቄዕ ፔን ኤረትርያ እተ ከትበቱ ክቱብ ሻርሐት ዐለት። ይርጋለም፣ ጀርመን ክምሰል አቴት እግል ሰሐፊ ሬድዮ ኤስቢኤስ ናይ ኦስትራልያ አሰይድ በየኔ ሰመሬ እተ ሀበቱ ሐብሬ፣ እት ዐድና እግል ትክተብ ትቀድር ሚ ኢትቀድር እንዴ ኢገብእ፣ መስአለት ሀለዮት ወኢሀለዮት ናይ ውጁድ ተ እት ትብል ለዲብ ኤረትርያ ለሓለፈተ ዐዛብ እብ መራር ሸርሐተ። ሰሐፍየት ይርጋለም ወምስላ እግል ስስ ሰነት ስጁናም ለዐለው መልህያመ እት ለገብአት ትግበእ መሐከመት ኢትቀደመው። ዲብ ሚ ስጁናም ክምሰል ህለውመ ረስሚ ምንመ ኢሸርሐ እሎም፣ እተ መደት ለሀ ወኪል ውዛረት እዕላም ለዐለ አዜ ዲብ ኦስትራልያ እንዴ ተሐበዐ ነብር ለሀለ ዐለ ዐብዱ፣ እት ስጅኖም እዴ ዛይደት ክም ዐለት እሉ ልትሀደግ። ገሌ ምነ ምስል ሰሐፍየት ወሻዒረት ይርጋለም ፍስሐ ስጁናም ለዐለው ሰሐፊ ወሻዒር መሐመድ ሰዒድ ዑስማን፣ ሰሐፊ በረኸት ምስግና፣ ካትብ ወዳይሬክተር አፍላም መሐመድ ዳፍላ ክምሰልሁመ እሙር ሻዕር መለስ ንጉሴ ለትረከቦ እቶም። እሊ ክእነ እት እንቱ፣ ያዕቆብ ገብረመድህን ለልትበሀል እት ብርጣንያ ልጁእ እንዴ ጠልበ ለነብር ኤረትሪ፣ እግል ገዲም ሰሐፊ ቢቢሲ ወእግል ብዙሕ ስኒን እብ ቀድየት ኤረትርያ ልትሐሰል ለዐለ ማርቲን ፕላውት፣ እት ምግብ መዲነት ለንደን ሃጀመዩ። እሊ እሙር ሕጉር መአይድ ሸዕብየት፣ 48 ቤጨት ሐሊብ ወደጊግ እንዴ ሓበረ እተን፣ እግል ማርቲን እት ሐቴ ከፈቴርየት ሻሂ ግሱይ ዲብ እንቱ ክምሰል ከአቱ፣ ፖሊስ እግልሚ ክኒ ወዴከ ክምሰል ቤለው፣ ማርቲን ምን መደት ረያም ስሜት ኤረትርያ ለአከፍእ ዐለ፣ ከእባ ክእነ ወዴኩሁ ብህል ሀላ። እሊ ለለአኸጅል መዋዲት ነፈር ዓዲ፣ ስፈራ ወቁንስላት ንዛም አስመራ እት ናይ ትዊተር ረሳይሎም፣ ክም ዎሮት ዐጃይብ ለሸቀ ፋርስ እንዴ ወስፈዉ፣ ስወሩ እት ፈላይን ታብዓሙ ህለው። ሸዕብየት፣ ቀትል፣ ዘማተ ወእቅትጣፍ አዳም እተ ህተ ለሰይጥር እቱ እርድ ምን ኢገብእ፣ እት ከረ ብርጣንያ ክም ምራድከ ረአይከ ለሸርሕ እቱ፣ ሑር ዐለም እግል ትንበር ስዱድ ወለኢልትቀደር ቱ። እት ወሳይል እዕላም ኤረትርዪን እግለ ሐደስ እንዴ ለአትዐግቦ አስመነው። እብ ፍንቲት ዲብ ወሳይል እጅትማዒ ብዝሓም ኤረትርዪን ምስል ሰሐፊ ማርቲን ተዳምን ወደው ወእግለ ዐመልየት ሰቀዋ። እት ኢትዮጵያ ልተላሌ ለህለ ነዓር አርወሐት አምኣት እሎም አፍና። ርኢስ ውዘራእ ኢትዮጵያ አብይ አሕመድ፣ እስስት ልሌት ሕኩመት እንዴ ፈርተከ፣ ናይ ዶሉ ሕኩመት እግል ለአስስ ቀድር ልትበህል ሀላ። ዲብ ኢትዮጵያ ልተላሌ ለህለ ነዓር አርወሐት አምኣት እሎም አፍና ወሚልዮናት ለልትዋገም መምተለካት ድሙር ሀላ። እት ኢትዮጵያ ተቅዪር መጽእ ሀላ እንዴ ትበህላ፣ እተ መደት ለሃ ለትባይአ ገለድ ነቲጀት ሰበት ኢትረከበት ምኑ፣ እግል ርኢስ ውዘራእ ኢትዮጵያ ለአይዶ ለዐለው እብ ቄሮ ወፋኖ ለልትአመሮ ሸባባትመ እንዴ ኢተርፎ እተ ነዓር ሻርኮ ክምሰል ህለው እብ ለትፈናተ ዔማታት ልትሸረሕ ሀላ። እብ ፍንቲት፣ እት ቀባይል ኦሮሞ፣ ቤኒሻንጉል ወጉምዚ እተ ለለትሓድድ ባካት፣ 15 አንፋር ፖሊስ ልትረከቦ እቶም ዐስሮታት እሎም ቅቱላም ህለው። ሓለት ምን ሕኩማት አቃሊም ሰበት ኢቀድረያታ፣ ሕኩመት መርከዝየት እተ አቃሊም እንዴ አቴት፣ አምን እግል ትራቅብ እንብትት ህሌት። ነዓር አቶብይን አስክ ዲብ ጃምዓት እንዴ አስሐበባ፣ ደረሳ ምን አቅሊም ዎሮ ዲብ ካልእ አቅሊም እንዴ ጌሰው እተ ለኢደርሶ እቱ ደረጅ ብጽሕ ሀላ። ሓለት አቶብያ እብ ክእነ አተላሌት ምን ገብእ ህዬ፣ አቶብያ ክም ደውለት እንዴ ተአሰሰት ለኢትነብር እቱ ደረጅ እግል ትትከሬ ክም ቀድር ሙሐልሊን ሲያሰት ሸርሖ ህለው። ክመ እት ሩዋንዳ እት ፍንጌ ቀባይል ሁቱ ወቱትሱ ለትረአ እንዴ ጀራ፣ አርወሐት አላፍ እግል ኢልፍኔ ልትፈረህ ሀላ። እሊ ሰጂኒን ጠለቅና፣ አተቆት ወከህላት ሴፋና ጋብእ ሀላ፣ እግል ኢትዮጵያ ኢኮን፣ እግል ኩለ አፍሪቅያ እግል ነአንግፍ እንቀድር ልብል ለዐላ ረኢስ ውዘራእ ኢትዮጵያ፣ ምነ አተቅኮሆም ልብል ኢልውሕዶ ሳጅን ክም ሀላ ልትአመር። ኢትዮጵያመ እት መደት ሕክም አብይ አሕመድ እበ አትቀባተ ዐዶም ሽዕቱራም ለህለው ገባይል እት አወላይት ደረጀት ርትብት ህሌት። ብዕድ እት መንጠቀትና መሻክል እግል ልሰብብ ለቀድር፣ ርኢስ ውዘራእ አቶብያ ምስል ዲክታቶር እስያስ አፍወርቂ ዋዲሁ ለሀለ ሕልፍ ቱ። አብይ አሕመድ እብለ አዳም አትቅ ህሌኮ እት ልብል፣ ውቁላም ሰብ ስልጠት ወያኔ ለዐለው እግል ልስጀን እንቡቱ ለሀላ መትናዮት፣ ምን እስያስ ልትከበቱ ለሀላ አዋምር ቱመ ለልብሎ ሰበት ኢተሐገለው፣ ለዲብ ፍንጌ ኤረትርያ ወአቶብያ ርክብት ለህሌት ናይ ዶል ሰላም ዕምራ እግል ልጠወል ክም ኢቀድር ልትሸረሕ ሀላ። አወላይ ጌምያይ አብይ አሕመድ አስክ እስያስ አፍወርቂ ሀላ፣ ለእምበል ገበል ልሄርር ለሀላ ተቅይር፣ እግል አቶብያ እት ደማር እግል ልሽመማ ክምሰል ቀድር ተቅይም ሀላ። መትፈርታክ ናይ ኩለ ጃዝብየት ላተ አቶብያ ህዬ እግል መንጠቀትና ዐባይ መደረት ተ። ከሓይሳም መተንስያትና እግል እለ ሳዐት እለ ዱሉ ለዐለ አክባር ዲብ እለ ተማም ሀላ። ኬረን ሰእዮብ። ሰብ ስልጠት ኤረትርያ ሐውኩም እት ልትላጸው ረአስኩም አጥልሎ። እት ዘመን ንዳል ወእብ ፍንቲት እት መደት ተሕሪር መዳይን ኤረትርያ፣ እብ ጀብህት ሸዕብየት እብ ለትፈናተ ምስምሰ ምን ብሩሮ መዳይን ኤረትርያ ለትነሰአው መዋጥኒን የም አለቡ ቶም። ሸዐብ ምን ኖሱ ምስል አባይ ምን ተሐት ተሐት ሸቁ ዐለው ገብእ ልብል ዐለ እብ ትህመት እት ኢኮን፣ እጅራሞም ወዐገቦም ዋዴሕ ለተሃገ እቡ ይዐለ። ምስለ ረሐመት አለቡ ጀዛ ወዐዛብ እት ረአስለ እብ ተሀም ልትጸቦጡ ለዐለው ጀረ ለዐለ ህዬ፣ መዋጥን ዓዲ ኢኮን፣ አዳሞምመ ልሰአል ምኖም ይዐለ። እተ መደት ለሀ፣ መስኡልየት ለዐለት እሎም ሜርሐት ጀብህት ሸዕብየት፣ ምነ እት ካርጅ ለነብሮ እብ ሰበትለ ጽቡጣም ለህለው ዶል ልሰኦሎም፣ ሰውረት እበ ለተሐይስ ገበይ ጻብጠቶም ህሌት። ጀዛሆም ክምሰል አትመመው እግል ልፍገሮ ቱ ለልብል በሊስ ልትሀየቦም ዐለ። ለብን አበን ጀደን ኤረትርይን ላቶም፣ ውላዶም ወዋልዴኖም ግራሆም እንዴ ሐድገው፣ እምበል ፍርድ ምክራዮም ቅዊት እት እንተ፣ ጀብህት ሸዕብየት እት ሰነት 1989 ዝያድ 10,000 አሲሪን ሐርብ አቶብያ እንዴ ጠለቀቶም፣ ከአስክ ምራዶም ሳርሐቶም። እተ ወክድ ለሀይ ልብ ለከረ፣ ልብ ለትፈናተ ምስምሳ ለትነስአው ወእት ስጅን ጀብህት ሸዕብየት ለበለው፣ ምነ ስላሕ እንዴ ረፍዐው ቅባል ሰውረት ልትሓረቦ ለዐለው፣ ወእት አብርያእ ሸዐብና ለከረዉ ደማር ወቀትል ለትመክርሀ አፍዓል ወደው ገብእ። አፎ ምን ሐዎም ወውላድ ዐዶም ወምን ሰውረት ዐዶም ረሕመት ከልአቶም ለልብል አስእለት እግል ልቅረብ ላዝም ቱ። አዳም ውላድ ሚን አደም እንዴ አብዳ ኢኮን፣ ንዋይመ ለአብዳ አስክ እብ ረአሱ አው ግዳሉ ረክብ ኢሰክብ ወሰእየት ኢበትክ። እብሊ ቲ ህዬ፣ አበው ወእማት፣ ሐው ወሐዋት ናይላ እብ ጀብህት ሸዕብየት እንዴ ትነሰአው፣ ምክራዮም ቅዊት ለዐለት አስክ ሕርየት መጽእ ወሸዕብየት እት ሕክም ጠፌሕ ሰእየት ለኢበትከው። ቄትለት ውላድ ጋና ለረሐመው ሐዎም ውላድ ዐዶም ልትባልሖ ኢመስለው እቶም። እሎም ጀብህት ሸዕብየት ምክራዮም ለአቅዌት ወእግል ዐዶም እብ ገበይ ዋድሐት ውላድኩም አው አበጅኩም ክእነ ወክእነ ሰበት ወደው ሞት ተሐከመት እቶም ሰበት ኢትበህለው ህዬ፣ እንዴማ ጸብረው ንጻፍ እንዴ ከረው ዋጅቦም እግል ሊደው ኢቀድረው። ለሓለት እኪት ወመክረት እት እንተ፣ ዐውል ሕርየት ቱ እንዴ ትበህላ፣ ሸዐብ ኤረትርያ እግል ዐማር ወጠኑ ሌጠ ፈከረ። ምናተ ጀብህት ሸዕብየት ዝማም ሕክም ክምሰል ጸብጠት፣ ለሕክም ለቃባት ላተ ኢጠለቀቱ። ምን ሰነት 1991 ምን አስላፋት አምዕል ሕርየት፣ እብ ትህመት ብዝሓም ምዋጥኒን ምን አብያቶም ወአግቡይ፣ ምን አካን አሽቃላቶም ወአካን ዕባዳቶም እንዴ ተአረው ምክራዮም ትቀዌት። እብ አዳሙ ለሰአለ ህዬ፣ ከንዶ ሕነ ኢደሌነ ለልብል በሊስ ልትሀየቡ። እብ ዕንቱ ለረአ፣ እንቱም ነስአኩሙ ማሚ ለልብል ሀላ ምን ገብእ ህዬ፣ አፉሁ ወዲሁ ኢጸብጠ ምን ገብእ እግሉመ፣ እግሉ እግል ኢለአትዐርዉ ተሐዚር ክምሰል ልትሀየብ ዐለ ልትአመር። ኤረትርይን እት ወጠኖም እተ እብ አምኣት አላፍ ሹሀዳ ለደፍዐው እተ ሕርየት እት ሐን ሕኩመቼ ተ ለልብላ፣ ሕክም ጀብህት ሸዕብየት እግል ዲሞቅራጥየት ወዐዳለት፣ ዐዳለት ሓግላም ህለው። ለሰጀና አምበል ዘንብ ወፍርድ እስጅን በላ። እብ እድንያይ ሕቁቅ ወድ አዳም ህዬ፣ ለገብአ ወድ ሚን አደም እብ ትህመት እንዴ ትጸበጠ፣ አስክ እት መሕከመት ሙጅርም ክምቱ ሰብት እቱ፣ እብ ዕን ቃኑን በሪእ ቱ። ምን በዝሕ ህዬ፣ ምን 24 አስክ 48 ሳዐት ሌጠ ልትሐጀዝ። እት ኤረትርያ ላኪን፣ ለሳዖታት ስኒን ቀየረ። ስጁናም ሐቅ እንዴ ረክበው እግል ልትፈረዶ ወዐዶምመ እግል ልብጽሖ ኢኮን፣ ጸሓይ ወሸማል እዲናመ እግል ልርከቦ ኢቀድረው። ዎር ዎሮት በክት ዐዶም እንዴ ገብአ፣ ገናይዞም ፈግረ ወለ በዝሐው ምክራዮም ቅዊት ህሌት። እት ኩለ እዲነ እት ለገብአት ደውለት፣ መዋጥኒን ምን ለእኬት ጀሪመት ቀትል አስክ ለነአሸት ዐገብ ክምሰል ወዱ ቅዉይ ኢኮን። ዐደድ ለእጅራሞም ወዐገቦም ህዬ፣ እት ቀደም ሑላተ ቤት ፍርድ እንዴ ቀርበ፣ እብ እስባታት ለተአስትህሉ ሞትመ ምን ገብእ ትትሐከም እቱ። ሞት መራር ምን ገብእመ፣ አምዕሉ ጠልመት ልትበህል ወጌጋሁ ኖሱ ልትሐመሉ። ኤረትርያና ላኪን ናየ ፍንቲት ገብአት። አዳመ ክም ጬወት እት ማይ ለተሐቅቅ እት ስጅን ለአቴ ወለሐቅቅ እት ኢኮን ለፈግር ኢትርኤ። ሰበብ ስጅኑ ኢልትአመር። መዋጥን ኤረትርያ እት ካርጅ ለሀላ ወእት ዐድ ለሓለት ክምሰል ትኬለመት ምን መሰአል ይዓረፈ። ላኪን ለልትሀየቡ ለዐለ በሊስ ወእስክ እሊ ልተላሌ ለሀላ በሊስ ዎሮቱ። ሕኩመት ኖሰ ጻብጠቱ ህሌት ለልብል ቱ። ለምን ክእነ መስል ለትአሰሰት ሕኩመት አናቱ ለአምር እንተ ኢከሰከ ገብአ በሊሰ። ምን ቃኑን እዲነ በረ ሸቁ ህሌኩም ለቤለዮም ህዬ ህቱመ ለሐዉ አትዐረዉ ከምክራዩ ትቀዌት። እዲነ በላሊሶተ ክመ ልትበህል፣ ገሌ ምነ እት ስልጠት ለዐለው ወእሊ በሊስ እሊ እት ለዐል ለተሀደገ ለሀይቦ ለዐለው ሞረ እስያስ አፍወርቂ ወለሑዳም ሕሳል ሕኩመት ዋሉ ለህለው ሰበት ዐሬት እቦም፣ እተ ኖሶም እግል አዳም ብዕድ ለበነዉ ሰጀነው። እምበል ፍርድ ህዬ እት ጽልመት አምዕል ወላሊ ልኩፋም ህለው። ዎሮት ከዘርኡ በትክ፣ ኖሶም ለዘርአዉ በትኮ ምንመ ህለው፣ ክም ውላድ ሚን አደም ወእብ ዕን እንሳንየት ክእነ እግል ልግብኦ ኢለአስትህሎም። እብ ቀዋኒን እዲነ፣ እብ አማን ጀሪመት አው ካልጣም ምን ገብኦ፣ እት ሕር ላተ ቤት ፍርድ እንዴ ቀርበው እግል ልትፈረዶ ለአስትህል ዐለ። አዳሞም እግል ልትዛየሮም ሐቅ ዐለ እሎም። ኢኮን እግል ዝያረት ሰሮም እተየ ስጁናም ክምሰል ህለውመ ለደሌ አለቡ አምበለ ዌድየት። ከእንቱም አስክ አዜ እት ሐን እስያስ ውሑዳም ሰብ መስለሐት እንዴ ገብአኩም፣ ቃኑን ሻክፍ ሌጠ እንዴ ኢገብእ ክዩድ ዲብ እንቱ፣ እብ ሰበትለ ማሌ ቅሩብ ምስልኩም ለዐለው ወእብ አርወሐቶም እት እንቶም እት ሕፈር አትያም ለህለው መታሊትኩም፣ መሳኒትኩም ወስነንኩም እተየ ህለው በሎ ወሰአሎም። ነቲጀት ረከበት ምን ገብእ ሰኒ ሰኔት፣ ወኢገብአት ምን ገብእ ደሚርኩም ልትረያሕ። እለ ለሰረረተ እንቱመ ዳለው። አስክ እለ እበ ትትርኤ ለህሌት እስያስ አፍወርቂ አስክ እስልጠት ሀላ፣ እብ ዎር ዎሮት እንዴ ትለቀመ እግል ለአቴኩም ቱ። እሊ ዮም ልትዘረእ ለሀላ እንቱም እብ አርወሐትኩም እት እንቱም ምን ኢትበቱኩመ፣ ዲብ ውላድኩም፣ ሐውኩም ወውላድ ዐድኩም እግል ልትዐዴ ቱ። ለሓለት ሑከ ምን ልትላጼ ረአስከ አጥልል ተ። ዲክታቶሪይን ምን ቅታል ወደማር ሐር ክምሰል ኢልብሎ፣ ሕነ አፍሪቅይን ካፍየት ተጅርበት ወአምሳላት ብነ። ሓይሳም መተንስየትነ፣ ሰብ ስልጠት ኤረትርያ ሐውኩም እት ልትላጸው ረአስኩም አጥልሎ እት ሐንቴ ለትብል አርእስ ዱሊት ለዐለት ዘዐት ክርን ሰእዮብ ታ ለእላ ሰምዕ ጸንሐኩም። ክርን ሰእዮብ። بسم الله الرحمن الرحيم. الإخوة في راديو سأيوب، تحية واحترام. أولا نبارك لكم انطلاقة بثكم في راديو سأيوب الذي يناضل من أجل إحقاق الحق. وأحيي بهذه المناسبة الشباب القائمين عليه، وأتمنى لهم التوفيق. دائما البدايات بتكون سهلة جدا، ولكن الأصعب أن تستمر في أداء رسالتك إلى الشعب وإلى الجمهور. وفكرة الراديو هي فكرة جميلة، يمكن بتصل لشريحة كبيرة جدا، بحكم أنه وسيلة متاحة لكل أفراد الشعب. فأتمنى أنه الرسالة تستمر وتأدي دورها إن شاء الله، وتساهم في نضال شعبنا الإريتري حتى نتخلص من هذا الدكتاتور الجاثم على صدر شعبنا الإريتري. عثمان شيكاي، بريطانيا. የሀሌ ቤሉኒ፣ ምን ሰዐርኮ ግና፣ ይቀደርኮ እግል አስብር፣ ሐበሪኪ ምን አፍያት። ለትደቀባ፣ ብናቴነ ብዝሕት ኢሰደት ወውልዳ፣ ወሰብ ሓከመት ዐስር ገበይ አለባ፣ እላ በዐል ሰብር ሰብር ትደቀባ። ኬረን ሰእዮብ። ሞዳይ ሚ ቱ አክባሩ? መርሐባ ብኩም ሓይሳም መተንሴት በርናምጅ ሞዳይ ሚቱ አኽባሩ። እተ ሐልፈት ሳምን፣ እት አወላይት ክፋል ናይላ ረፍዐት ማኔዕ እግል መንፈዐት ሸዐብ ኤረትርያ ሚ እግል መንፈዐት ሸዐብያት ሐንቴ ለትብል አርእስ ለአዳለ መውዱዕ፣ እት አወላይ ክፋል ብዝሕ ሰኣላት ቅዱማም ዐልነ፣ ወለበዝሐ ምነ ሰኣላት ባልሳም እቱ ዐልነ። ለኢበለስናሁ ሰኣላት ህዬ፣ እትሊ ናይ ዮም ካልኣይ ወናይ ደንጎበ ክፋል ሞዳይ ሚቱ አኽባሩ እግል ንብለሱ ቱ፣ መታብዐትኩም እንስኤ። ሐቴ ምነ ምህመት ለኢበለስናህን ሰኣላት ዶር አቶብያ ለመኔዕ እግል ልትፈረድ ወእግል ልትረፈዕ ሚ ዐለ ለትብል ተ። እብ ፋዬሕ እግል ንታይና ቱ። ንዛም ሸዕብየት ለዲብ ዮም 23 ዲሰምበር ሰነት 2009 መኔዕ ለትፈረደ እቱ ለአግደ ሰበብ፣ ለዲብ ሶማል እስት ዐለት መትዐደይት ሕኩመት እዕትራፍ አባበ ሌጠ እንዴ ኢገብእ፣ በደል ልትጀመል፣ ድድለ ሕኩመት ቃንጻም ለዐለው ሙሰልሒን ወእዲነ ክም እርሃብይን ትርእዮም ለዐለት እግሎም እግል ልስዴ አንበተ። እግልሚቱ ላኪን፣ ንዛም ሸዕብየት እሎም እርሃብይን ቶም ልትበህሎ ለዐለው እግል ልስዴ ለሐራ? እብ ህግየ ብትክት፣ ለዲብ ኤረትርያ ዝማም ሕክም ጻብጥ ለሀለ ንዛም፣ ንዛም እርሃቢ ምን ገብአ ቱ። ምስል እሊ እንዴ አትጻባጥና እግል ንርእዩ ወእግል ንብለስ እቱ ለእንቀድር ብዙሕ ሓጃት ሀላ። ለዲብ መቃዲሾ እስስት ለዐለት መትዐደይት ሕኩመት ሶማል፣ ለእግደ ሰድየ ለዐለት አቶብያ ተ። ሰበት እለ፣ ሕኩመት ሸዕብየት ለነስአቱ ሕርያን፣ ለዲብ ሶማል ለዐለ ሐሽምት እርሃብ እንዴ ሰዴት፣ እብ ውካለት አቶብያ ምስላ እግል ትትሓረብ ምን ሐሬት ቱ። ሐርብ ኤረትርያ ወአቶብያ እብ አሳስ እትፋቅየት አልጀሪስ እክቱም ምንመ ዐለ፣ እብ ወለት ገበይ ላኪን እት ሶማል ለአተላለ ዐለ። ሸዕብየት፣ ሑ ሸዐብ ሶማል እት መደት ንዳል እግል ሕርየት ሰበት ሰዴና፣ ዮም እት መደት መሕገዙ እግል ንስደዩ እንዴ ትቤ፣ እት ወርሸት ዐሸጎልጎል ለሰንዐቱ ስላሕ እት መካይን ቶዮታ 90 ወዴሽ እንዴ አትሌቱ አስክ ሶማል እግል ትንድኡ አስተብዴት። ለንዛም እት ለትፈናተ አካናት ኤረትርያ ህዬ እርሃብይን እግል ልደርብ አንበተ። ለዲብ ኤረትርያ ተድሪብ ነስኦ ለዐለው ሐረከት ሸባብ መሲሕይን ኢደርቡነ ሰበት ቤለው፣ ሸዕብየት ህዬ እግል ላመ ክስታን አስማይ እስላም እንዴ ሰሜቶም እግል ልደርቦም ወምስል ሐረከት ሸባብ እግል ልሰለው ጀብረቶም። ለንዛም ለዲብ ዴሽ ለህለው ውላድ ኤረትርያ ሙስልሚን ምን ሰላት ማንዖም እት እንቶም፣ እግል ክስታን ውላድ ኤረትርያ ምን አጅል መስለሐቱ እት ሰላት እግል ልጅበሮም ፍርድ ሸዕብየት ምድር ለኢለዘልም ቱ። እሎም ሸዕብያት ደርቦም ለዐለት ሙተጠረፊን ኢኮን እግል አቶብያ በክት ምን ረክቦ እግል ኤረትርያመ ወኢመሐከዋ። ሸዕብየት ላኪን ክመ ኖሰ ትብላ ወዲብ አዳም ብዕድ ለሰልበጥተ አሽቃላ ሀረብ ገጽ ቀደም ቱ። ሸዕብየት ኩሉ መዳሊተ ክም አትመመት እብ ጀህት ሶማል እንዴ ገብአት ህጁም አንበተት። እት ቀበት አቶብያ ለነዘመቶም ሙሰልሒን ሰበት ዐለው እላ፣ አቶብያ እበ ምን ጀህት ሶማል ለመጽአ ህጁም ካርጅ ወምን ቀበታ ለልትፈጀር እተ መፈጀራት ፈናጥር ክምሰል ገብእ አከደት። ምን ውዛረት እዕላም ናይለ ንዛም ለሀርበት ሰሕፍየት ቅስም ኦሮሞ አበባ ዮሴፍ ክምሰል ለሐበረቱ፣ እሙራም ሰሕፍይን አቅሳም ኦሮሞ ወአምሐርኛ እት ዐሰብ እት ፍንድቅ ራስ ጎምቦ እብ ካሜራቶም ልታከው ዐለው። እሊ ህዬ አቶብያ ክምሰል ትፈናጠረት ምን ጅወት አቶብያ ተቃሪር እግል ሊደው እንዴ ትበህላ ቱ። ለሓለት ላኪን ክመ ሰብ ዐድነ መሱለ ገብአት። ክም እምከ ለአከተከ እንዴ ኢገብእ ክም ዐዳጋከ። እብ ንዛም ሸዕብየት ለትሰዴ ቅወት ሶማል፣ እብ ቅዋት አቶብያ ድቁብ ረድ ፍዕል ሰበት ዋጅሀያ፣ አላፍ ኪሎ ሜተራት እንዴ ሀርበት ሚነት ኪስማዮ አቴት። ሸዕብየት እብ ሕብዔ ሶማል ኡቲቶም ለዐለት ሰሕፊ ሳልሕ እድሪስ ጋማ፣ ምሰውር ተስፋልደት ኪዳኔ ወኦሮት ሳምሶም የማኔ ለልትበህል ነፈር አምን ምስል አሸባብ አንሰሐበው ወኬንያ ጸብጠቶም። አስማዮም ሐሬ ለትሸርሐ ጌምየት ሰብ መቅደረት ዐስከርየት ሸዕብየት ምን ሶማል ሀርበው ከፈግረው። ሐቆ እሊቱ ህዬ አቶብያ እብ ገበይ ዲብሎማስየት እግል ንዛም ሸዕብየት መኔዕ እግል ልትፈረድ እቱ ለተዐወተት። እሊ ኩሉ ለርኤናሁ፣ ኢትዮጵያ ንዛም ሸዕብየት መኔዕ እግል ልትፈረድ እቱ ለጌሰቱ አግቡይ፣ ለመኔዕ እግል ልትረፈዕ ህዬ ኢትዮጵያ ሚ ዶር ዐለ እላ? ኢትዮጵይን ምን መደት ሀይለስላሴ ወቀደሙመ ምን ገብእ፣ ቅድየት ኤረትርያ እብ ሐሰት ወአትባዳይ ስያሰቶም ለልተብዕዋ። አዜ፣ ዲብ አቶብያ ስልጠት ጻብጥ ለሀላ ርኢስ ውዘራእ አቶብያ አቢይ አሕመድ፣ ኢኮን ቅድየት ኤረትርያ፣ ቅድየት አቶብያመ ምን ገብእ እብ ሐሰት ወደባዳብ ጻብጠ ሀላ። አቢይ አሕመድ እት አስመረ ዝያረት እተ ወደ እተ መደት፣ ወድ አፌ ወዚር ካርጅየት ኤረትርያ ዋድየ ሰበት ሀላ፣ ግረ እላ እት ለትፈናተ መናሰባት ኤረትርያ እንደ ወከልኮ እት ሀገር ኢኩኒ ምን ገብእ፣ መትደኻል እት ሽቁልኩም ኢልምሰል እትኩም እንደ ቤላ እብ ተርጀገት ተሃጋ። እብለ ተርጀገት እለ ሌጠ ኢበጥረ። አዲስ አበባ ክም አቅበላ መታካይ አትኒን እንደ በዝሐ እቱ፣ አምዕል ዕጥለት ሰንበት ዐባይ አስክ መነዘመት ምጅልስ ቅራን ርሳለት ካትበ። እላ መንጠቀትና እግል ትጠወር ሐቆ ገብአት፣ ለዲብ ረአስ ኤረትርያ ፍሩድ ለሀለ መኔዕ እግል ልትረፈዕ ህሌት እሉ እት ልብል ርሳለት ሐሰብ ወዐይብ ካትበ። ዲብ እለ መንጠቀት ዓፍየት ለቡ ተቅዪር ለአመጽእ ሀላ መስል እተ ለህሌት እዲነ ህዬ፣ ሰኒ እንዴ ትቤ፣ ለዲብ ንዛም ሸዕብየት ፍሩድ ለዐለ መኔዕ እብ ክርን ታመት ረፍዐቱ። እተ ሐልፈ አወላይ ክፋል ጅቡቲ ወሶማልመ ለመኔዕ እግል ልግበእ እቡ እንዴ ቤለያ ጣልባት ክም ዐለያ ርያም ዐልነ። ህተን ህዬ ከአፎ ወደያ? ጅቡቲ እብ ድቁጣት ሕየል ካርጅ ምን ኢገብእ፣ እብ ኩሉ ልባ ምስል ንዛም አስመረ ዑሪት ይህሌት። እምበል እሊመ አቶብያ ምስል ንዛም ሸዕብየት ሐቆ ተዓሬት፣ እላ ለክል ዶል እብ ቅድየት ዐሰብ ስካብ ባዲ ምነ ለሀለ አቶብያ፣ ሚነት ዐሰብ ሐቆ ትነፈዐት፣ ሚነት ጅቡቲ እሊ አዜ ሰህም ሚነት ዐሰብ ጋብእ ለሀላ ጭምብዋ እግል ለዐሬበ ቀድር ለትብል ፈርሀት ህሌት። እብሊ ህዬ፣ ደውለት ጅቡቲ እሰነት ተአትዩ ለዐለት ቢልዮናት ዶላራት እግል ትክሰር ትቀድር። ሶማልመ እብ ሰር ልባ እተ አማነት፣ ደማነት ወዕምር ጡል እግል ለህሌ እሉ ለኢቀድር ዕላቃት እስያስ አፈወርቂ ወአቢይ አሕመድ ዐዙመት ጋብአት እለ ህሌት። እግል መሰል፣ እተ ሐልፈት መደት እስያስ እት አርድ አምሐራ ዲብ ጎንደር እንደ ተዐዘመ፣ ቀብር አብዕቡ አብርሃም ራጅ እተ ዛየረ እቱ ወቅት፣ ርኢስ ሶማል መሐመድ ፈርማጆ ሹሩክ ዐለ። እብ አማን ህዬ፣ ፈርማጆ እተ ለኢከስሱ ዐዞማት ቅሙሽ ዐለ። ፈርማጆ ክም እስያስ እት ጎንደር አብዕቡ ድፉን ሀለ ምን ገብእ ህዬ፣ እላ ህቱ ደልያ። እስያስ ወአቢይ ላኪን እግል ፈርማጆ ሳክት ይዐዝመዉ። ሀደፍ ዐዞመቶም ኸይነት ዐለት እተ። ረአውነ፣ ሜርሐት ሰለስ ደውለት አፍሪቅያ ምስል እምሕቡራም ህሌነ እግል ልበሎ ቱ። እሊ ህዬ እት ርፍዐት ለመኔዕ ዐቢ ተእሲር ዐለ እሉ። ርኢስ ሶማል መሐመድ ፈርማጆ ላኪን፣ አፈጅቱ ለትላገመ ወእደዩ ለትሳበረ ሸዐብ ኢኮን መሬሕ ለሀለ። ፍራስ ሰሐፊይን ሶማልይን እት መጣር መቃዲሾ እንደ ትከበተው፣ እብ ሰበትለ እት ጎንደር ለወደየ ዝያረት እብ ዋድሕ እግል ልብለስ እሎም እብ ሰኣላት ልቡ አብደው እቱ። ሸዐብ ሶማል ምን ልትከለቅ አክል አቶብያ አባይ አለቡ። እት ደንጎበ፣ እብ መቅደረትነ እግል ነሐልሉ ለእንቀድር ምን ለህሌ፣ ሸዐብ ኤረትርያ እድንየ እንዴ ኢትገብእ መኔዕ ፋርደት ቱ ለህሌት ሸዕብየት ተ። እድንያ አስክ ኤረትርያ ስላሕ እግል ኢልኢተ ምን መኔዕ፣ ስላሕ እንዴ በልዐ ለነብር አዳም አለብነ። ስያደትነ ህዬ ለልብል ሀለ ምን ገብእ፣ እስያስ፣ ኤረትርያ ወአቶብያ ለልትበህለ ክልኤ ደውለት ይህለያ። ሕዱድ መዕነት አለቡ። ክልነ ሐቴ ሕነ ብህል ሀላ። ሰበት እለ፣ እብ ስላሕ ለነዐቅበ ስያደት አለብነ በህለት ቱ። ዝያድ እለ፣ ዲክታቶር እስያስ አፈወርቂ ለትሃገያ ኪደት ስያደት ይህሌትኒ። ንዛም ሸዕብየት፣ እድንየ መኔዕ ስላሕ ወዴና ዲቡ እንዴ ትብል፣ እሊ ኩሉ ሸዕብ የመን ለአፈኔ ለዐለ ወለሀለ ስላሕ ወጣኢራት ሐርብ እት ኤረትርያ ሚነት ዐሰብ ልትከመር ዐለ። ሰበት እለ፣ እዲነ ኖሰ ለናስበ ምቅያስ ተ ልቡ ትካይል። ምስል ፈነ ሸዐብ የመን፣ ለዲብ የመን ላጂ ለሀለ ሸዐብ ዐፈር ኤረትርያመ ፈነ ሀላ። እምበል እሊመ፣ ለእብ በሐር ነብር ሸዐብ ዐፈር፣ ሸዐብየት፣ ኩሉ ለደዋይሕ ረስሚ አማክን ሐርብ ክምቱ ሰበት ዐለነት፣ ሸዐብ እብ ሰፍራ መይት ወልትሸዕተር ሀላ። እሊመ ስያደት ብና ለለአተብል ኢኮን። አስክ ሸዐብ ኤረትርያ እግል ነሓልፈ ለእንቀድር ሐጫር ልእከት፣ ሐርማዝ እንዴ ትርኤ አሰሩ ኢትሕዜ። እስያስ ቄትላይ ቱ። ኢበደርካሁ ምን ገብእ እግል አፍኔካ ቱ። ከሸዐብ ኤረትርያ ሞራካ እት እዴካ ወአርዌካ እት ሐንቴካ። ሚ ዶል ቴልካ ምን ገብእ እላመ እግልከ ሸዐብ ኤረትርያ ትከስስ። ሓይሳም መተንስየት በርናምጅ ሞዳይ ሚ ቱ አክባሩ። ርፍዐት መኔዕ እግል መስለሐት ሸዐብ ኤረትርያ ሚ መንፈዐት ሸዕብየ እት ሐንቴ ለትብል አርእስ ደሳለ በረኸት ለአዳለዩ መውዱዕ ካልኣይ ወለደንጎበ ክፋሉ ዲብ እላ ታምም ሀላ። ደሐን ወሰላም እግል ክልና። መስኡል መን ቱ? መርሐበ ብኩም ሓይሳም መተንስየት በርናምጅ መስኡል ምን ቱ። እትሊ ናይ ዮም በርናምጅና 26 ሰነት ዐድል ለትከለአ ምሔርባይ እት ሐንቴ ልብል አርእስ ለሐልፈት ሳምን አወላይ ክፋል ለቀደምነ እግልኩም፣ እብ ሰበት ስጅን ምናድል ቢተወደድ አብርሃ ለዳለ ዮም ካልኣይ ወናይ ደንጎበ ክፋል እግል ንቀድም እግልኩም ቱ። ምታብዐትኩም እንስኤ። ቢትወደድ ሰነት 1975 ዎሮት ምነ ፈቱ ደረሰ መድረሰት ሰውረት እንዴ ተዓወነ ምስሉ ምነ ስጅን አፍገረዩ። እብለ ፍግረት እለ ምን ኤረትርያ ካርጅ እግል ሊጊስ ብዙሕ ፍረስ ዐለ እሉ። ህቱ ላኪን እት ዐድ ዎሮት ሰብ አምሩ እንዴ አታ ምስሎም ትገሰ። እግል እስያስ እንዴ አተሰለ እቱ፣ ምስልከ እግል እትፋሀም ሐዘ ሰበት ህሌኮ፣ ወቅት ሙናስብ ርኤ ወመውዕድ ውዴ እግልዬ ክምሰል ቤለዩ፣ እስያስ እለ እግል ልውዳየ ኢቀድረ። ቢትወደድ እባሁ ብዕዳም መስኡሊን ክም ከረ መሐሙድ ሸሪፎ፣ ጴጥሮስ ሰለሞን ወሀይሌ ወልደትንሳኤ ድሩዕ እንዴ ረክበ፣ ምስሎም ሐት ሰለስ ሳዐት እብ ሰበት ቅድየቱ ክም ናቀሸ ልትአመር። ህግያሆም ክምሰል ሰምዐ፣ ወእግል እስያስ መዋዒድ ጣልም ምኑ እት እንቱ ሰበት ኢዋፈቀ እሉ፣ አዜ ግድም ለለወዴኩም ውደው እንዴ ቤለ፣ እተ ዲቡ ለዐለት ስጅን ኖሰ አቅበለ። ቢትወደድ እበ ምን እስያስ ፍሩድ ዲቡ ለዐለ መትዐዳዋይ ወዝልም ሰእየት እንዴ ኢበትክ፣ እተ ስጅን ክልኦት ክታብ ከትበ። ለአወላይ፣ ድሙቅራጥየት ዲብ ኤረትርያ ለልብል እት ገብእ፣ ዓመተን ዲብ ኤረትርያ ንዛም ዲክታቶሪ እግል ኢልትአሰስ ሸዐብ እግል ልናድል ክምሰል ቡ ለሸርሕ እት ገብእ፣ ካልኣይ ክታብ ህዬ፣ ሐርብ አህልያ ወመደረቱ፣ ሐው ምስል እግል ሕርየት ለናደለው እብ ሰበብ መስኡሊን ክልኢቱ ተናዚም፣ እብ ሸህወት ስልጠት ለሸርዐነው ውቁላም ሙጅሪሚን ሰብ ስልጠት ወዲብ ረአስ ሸዐብ ኤረትርያ ሐርብ ኖስ ኖስ ለሐድገያ ሽንርብ ለሸርሕ ቱ። ቢትወደድ ሰልፍ ዶል ሰጀነ፣ እግለ እግል ልዛዮሩ መጽኡ ለዐለው መልህያሙ፣ አነ ምስል ወያኔ ክምሰል በአስናቱ ምን ስጅን እግል እፍገር ለእቀድር ልብሎም ክም ዐለ ኖሶም ሸሀደው። ሐቆ እለ፣ ኤረትርያ ወኢትዮጵያ እብ ምስምሰ ሕዱድ ክምሰል ትበአሰያ ወቀዴማይ እንፍጃር ሐርብ ባድሜ፣ ቢትወደድ ክመ ልብል ለዐለ፣ ምን ስጅን እግል ልፍገር እት ፍንቲት መሕከመት ላከዉ። ዲበ መሕከመት ለፈርዶ ኮሎኔላት ወብርጋደር ጀነራላት ለገብአት ሸክወት እንዴ ቀድሞ ዲቡ፣ ዮም እግል ትፍገር ቀራር ንሱእ ህላ። ክም ቤለው፣ ቢትወደድ፣ አነ ከልብ ይአነ ክእተ ወፍገር እትበሀል። ምሔርባይ ምን ምሔርበት ኤረትርያ አነ። ሐሬ እንተ ለክእነ ትብለኒ ህሌከ፣ መስኡልከ ዐልኮ። እሊ ትትሃጎዩ ለህሌከ ህግየ ዝያድ ምን መቅደረትከ ቱ። አነ ለፈርደኒ አው ለለአፈግረኒ ስልጠቱ ምን ትንእሽ ሜጀር ጀነራል እግል ልግበእ ቡ። እሊመ እብ ገበይ ቃኑንየት ክእነ ወክእነ ከጤከ ወአዜ ጀዛከ አትሙም ህሌከ አውመ ጀሪመት አለብከ እንዴ ትበሀልኮ እብ ክቱብ ለአሰብቶ እግልዬ። አዜ ብዕዳም ፌርደት ልምጽኦ አው እተ ዐልኮሁ ስጅን እግል አቅብልቱ ክም ቤለ፣ ለፌርደት ህዬ ሰኒ በረ ጽናሕ እንዴ ቤለው ተለፉን አተሰለው ወምን ሐዲስ እንዴ ትላከው፣ አዜ ብዕዳም እግል ልምጽኦ ሰበት ኢቀድሮ፣ ክም ሕርያንከ እተ ስጅን ለዲበ ዐልከ አቅብል ቤለው ወዲበ ስጅን አቅበላ። እት ዮም 24 ወርሕ 12 ሰነት 1977 ሰዓት 9 አስቡሕ፣ ቢትወደድ እት ፍንቲት መሕከመት ላከዉ ወእሎም ለትላከዉ ሜጀር ጀነራላት ቶም። ምን ስጅን እግል ትፍገር ቱ፣ ወእብ ቅድየትከ ምስል ወዚር ድፋዕ ስብሐት ኤፍሬም እግል ትናቅሽ ቱ ክም ቤለዉ፣ እባሁ በለዘ እንዴ ጌሰ ስብሐት ረክበ ወስብሐት ለገብአ ልግበእ ከጠእ ክም አለቡ፣ ወእሊ ኩሉ ስጁኑ ለዐለ መረተቡ ካምል እግል ልንሰእ ወናይለ እብ ከለጥ ለሰጀነዩ ተዕዊድ እግል ልትሀየብ ርሳለት ከትበ እሉ፣ ወዲብ ፍንድቅ ሐማሴን እግል ለዓርፍ ክም ቡ ሐበረዩ። ምን ስጅን ክም ፈግረ ወክም ዓረፈ፣ ሐቆ አምዔላት ዲብ አስመረ ለዐለው አቃርቡ ተለው ወዲብ ዐዲ ምንጉቲ ጌሰ ቀብር ዋልዳዩ እግል ልትዛየር። ለዝያረት ክም አትመመ፣ እግለ እተ ዝያረት ለዐለ ምስሉ ሸዐብ ወዐዝ አስመዐ። ብቐዳምነት ከመስግን ፍቐዱለይ። ክብረት ይሃበለይ፣ ኣኽቢርኩምኒ። እዚ ዓቢ ክብረት ኣይግባእን እዩ ንዓይ። ንእሽቶ ዓቕሚ የብርክየ ክሳብ ሕጂ። ብዓቢኡ መንእሰያት ቀያሕቲ፣ ደቂ 15፣ 16፣ 17፣ 20 ዘይበጽሑ ንናጽነት ሃገር፣ ንፍትሒ ክብሉ፣ ንመሰል ክብሉ፣ ምእንቲ ኤርትራ ኣእላፍ ሓሊፎም እዮም። ኣነ ግን ህያው እየ ዘለኹ። እዚ ናባይ ዝበጽሐ ዋላ እኳ ድሕሪ ናጽነት ሰልፍ ሐምደኩም፣ እኪት ኢትርአው። ምንኩም እንዴ ትወለድና ናደልና ወዔጻት ገብአኩም እግልና፣ ላኪን ፈኩም ኢትፈዴኩም። ሕኩመት ሸዐብ እብ ሸዐብ እግል ትትአሰስ ሐዚ ኩሉ ምንማቱ፣ እሊ ላኪን እብ ጅህድ ብዙሕ ለመጽእ ቱ። ፍንቲት ሸባባት እሸክ ኢትእተው፣ ወጠንይን እንዴ ትመሰለው ለቃሾ ኢልትሐገሎ ክም ቤላ፣ ምነ እተ አካን ሓድር ለዐለ ሸዐብ ብዙሕ ረድ ፍዕል ናይ ተእይድ ረክበ። ቤት ውድድ ህግያሁ ዲብ ለአተላሌ፣ አነ ሕኩመት ኤረትርያ እንዴ ሰረቅኮ ኢኮን ሳጅነቼ ለዐለት፣ እሊ ሀደፍ እሊ ሌጠ ምን ብዬቱ። ሐቆ ሐምስ ሰነት እምበል ዘንብ ስጁን ዐልከ እንዴ ትቤ አፍገረተኒ። እት ወሳይል እዕላም ህዬ እብ ሰበት መሰጃንዬ ወፍግረቼ ምን ስጅን ለገብአት ትግበእ ሐብሬ ይሀበት። አነ ስጁን ዲብ አነ ምን ሰብ ስልጠት ኤረትርያ እብ መሰጃንዬ አው እብ ቀድየቼ ለሰአለ አለቡ እምበል ሙናድል ዑመር አኪቶ። ሙናድል ዑመር አኪቶ ሌጣቱ እብ ቅድየቼ እግል ኢሰያስ አፈወርቂ ለሰአላ። ሰበት እለ ሕሳብኩም ውደው እንዴ ቤላ ዐድ ጸዕዳ ተሃጋ። አነ ክልተ ወርሒ ገይረ ኣብ ዓሰብ። ዑመር አኪቶ ባይቶ ኤርትራ ናይ ቀደም ዝነበረ ዓፋር እዩ። ካብታ ተኣሰርኩላ ክሳብ እዛ ዕለት እዚኣ ትማሊ ሚኒስተር ፍትሒ ትገብር ሓቲትዋ። ጉዳይ ቢተወደት ትግለጽና። ክገልጹ ይክእሉን እዩ። ተቃዊሙ ኢልካ ክትገልጽ ኣይትኽእልን ኢኻ። እዚ እንታይ እየ ዝብለኩም ንወፈ። ዑመር አኪቶ 10 ግዜ ሓቲቱ ንፕሬዚደንት፣ ንሚኒስተር፣ ንገለ ኣይተኣስረን። ተባዕ ስለ ዝኾነ ሓቲቱ ኣብቲ ምስጋና እጠቕሶ ዘለኹ ስለምንታይ እየ? ፈልየ እሱ ጥራይ ሓቲቱለይ፣ እሱ ጥራይ ተጣቢቑለይ፣ እሱ ጥራይ እዩ። ቢትወደድ እት ደቀምሐሬ እብ ሰብ አምሩ ወፈተቹ ዐዙመት ክም ገብአት እሉ፣ ለናይ ዐዲ ምንጉቴ ወዐዝ ደግመዩ። እምበል እሊመ፣ ዲብለ ገብአት ትግበእ አካን፣ ዲብ ኤረትርያ ዲክታቶርየት ኢሰያስ ትወሼዕ ወተአስሐብብ ክም ህሌት እብ ዋዴሕ ልትሃገ ዐለ። ኢሰያስ አፈወርቂ እግል ልፍዳሕ ህዬ፣ ምስሉ ጻብጡ ለዐለ ወሳይቅ እግል ልርኤ አንበተ። ኢሰያስ አፈወርቂ መካይድ ቢትወደድ ሰበት አትሐረቀዩ፣ እት ፍንጌ ሸዐብ ነዐር እግል ልክለቅ ቱ እንዴ በህለ፣ ምነ ምን ስጅን ፈግረየ ሐቆ ክልኦት ወሬሕ እተ ስጅን በልሰዉ። ቢትወደድ እትሊ ስጅን ለሓር ክመ ዋልዳዩ መክተብ መክተብ እንዴ ጌሰ እብ ቀድየት ወልዱ ልትሰአል ለዐለ፣ መስኡልየት እንዴ ረፍዐት እግል ትሰአል እቡ ለትበገሰት ዋልዳይቱ ተ። አሰይደ ቅድስቲ እብ ወልዳ እግል ትሰአል ብዝሓም መስኡሊን በጽሐት፣ እብ ፍንቲት እግል ስብሐት ኤፍሬም ዝያድ ሰበት ተአምሩ። እት ሰነት 1998 መ እግል ኢሰያስ አፈወርቂ እት መክተቡ መጸቱ ወስእሉተ ዐለት። ኢሰያስ እግል ዋልዳይት ቢትወደድ ክእነ ቤለያ። ቢትወደድ ፋርስ ቱ፣ ወእግልና ሰበት ይሐሸመ ስጁን ሀላ፣ ላኪን እግል ልፍገር ቱ ኢትሻቀሊ ቤላየ ወሰእየት እንዴ ወዴት ፈግረት። ስስ ወሬሕ ጸበረት፣ ወልዳ ክም ኢፈግረ ካልእ ዶል መክተብ ኢሰያስ ጌሰት። ኢሰያስ መክተብ እንዴ ለአቴ ምን ረዪም ሰበት ፈረገያ፣ እግል ለሐረስ ኢተአትወ ቤለዮም ወለሐረስ እትየት ከልአዋ። አሰይደ ቅድስቲ ኢሰያስ እግል ትርከብ ክም ኢቀድረት፣ ከረ መሐሙድ ሸሪፎ፣ ረመዳን መሐመድ ኖር ወአለሚን መሐመድ ስዒድ ጌሰት ወሕሉል ኢረክበት። ሐተ መደት እግል መሐሙድ ሸሪፎ እት መክተቡ እንዴ መጸት ክም ሰአለቱ፣ እግል ልፍገር ቱ ደሐን ቱ፣ ቢትወደድ እምበል ነሻፈት ሚ ዋዲ ቱ ቤለያ። መሐሙድ ሸሪፎ ለብዲር እተ ስጅኑ ለቀዳም ዐሊ ሰይድ ዐብደላ እግል ዋልዳዩ ብህላ ለዐለ ህግያታ ለለዳግመ ዐለ። ቢትወደድ ሐተ ዋዲ ኢኮን፣ ላኪን ለነሻፈት ናይከ ናሲ ቱ ክምሰል ቤለዩ ለልትፈቀድ ቱ። ምን እሊ አትቃባል አሰይደ ቅድስቲ ለትበገሰ ገብእ፣ ሐተ አምዕል እት ደንጎሎ ኢሰያስ ለመርሑ እጅትማዕ ጋብእ ዐለ። ወዲበ እጅትማዕ መሐሙድ ሸሪፎ እብ ሰበት ቢትወደድ እስክ እለ ሐተ ሐብሬ ኢተህየበት። እግልሚ ረስሚ ኢልትሸረሕ ክምሰል ቤላ፣ ኢሰያስ እለ መሰለት እለ ምነ እጅትማዕና በራ ተ። ወላ ቀድየት እብ አምዕላ እግል ትሸረሕ ቱ ቤላ ወሰኣል ሸሪፍ ወተአካኑ አስከበዩ። አሰይደ ቅድስቲ መረ ክም ሐመት እግል ዐዳ እሳውሪት እንዴ ወዴኩኒ ስብሐት ኤፍሬም አብጽሑኒ ክም ቴለቶም፣ ዐዳ ረፍዐወ ወበለዳ መክተብ ስብሐት ኤፍሬም ጌሰው እባ። ስብሐት እግለ ማጽአም ምስላ ለዐለው በረ ፍገሮ እንዴ ቤላ፣ እግል አሰይደ ቅድስቲ ይመ፣ ለህግየ ስቴራት ኢኮን ቤትወደድ እብ አዋምር እስያስ ስጁን ሀላ፣ ወሕነ እግል ነርኤኪቱ ይንቀድር ቤላያ ወጸብረት ወቤታ በልሰወ። ወዲብ ደንጎበ መርኢት ወልዳ እንዴ ትተምኔ፣ እንዴ ኢትርእዩ ዲብ ሰነት 2000 ቤት አማነ አቴት። ስጅን ቤትወደድ እት መንበረት እጅትማዕየት ዓኢለቱመ ሽንርብ ሓድግ ቱ። ቤትወደድ እት ሰነት 1985 ሀዳ። ዲብ ሰነት 1987 ወለት ዋልዳ። ለሐተ ወለቲቱ፣ ሕንቃቀ ዋልዳየ እንዴ ኢትረክብ ዐቤት። ለፈትያ በዐል ቤቱመ፣ ፍግረቱ ትታከ እንዴ ዐለት፣ ስኒን ክም በዝሐተ፣ ካርጅ ክምሰል ጌሰ ልትሀደግ። እሊ ሸበቱት ሜዳን እግል ሕርየት ለሓለፈየ ምሔርባይ፣ 26 ሰነት አምበል ፍርድ እብ ሕማም እንዴ ልትዐዘብ እት ስጅን ካርሼሪ ልትዐዘብ ሀላ። እግል ሕርየት ወዐድል ክም ኢናዳላ፣ ሕርየት ወዐድል እንዴ ትከልአ ቤቱ ስጅን ገብአት። ሓይሳም መተንስየትና፣ 26 ሰነት ዐድል ለትከለአ ምሔርባይ እት ሐንቴ ልብል አርእስ፣ እብ ሰበት ስጅን ምናድል ቢተወደድ አብርሀ ለዳለ መውዱዕ ካልኣይ ወናይ ደንጎበ ክፋል ዲብ እሊ ተምም ሀላ። ሳምን ሓሪት እብ ብዕድ በርናምጅ አስክ እመጸኩም ደሐን ወሰላመት እግል ኩልና። ሓይሳም መተንስየትና ናይ ዮም በርናምጅና እግል ነአትምም አክባር እግል እድገምግልኩም። እት ኤረትርያ እግል መደት ስስ ሰነት እት ስጅን ለተዐዘበት ኤረትርየት ሰሐፍየት ወአሻይረት ይርጋለም ፍስሐ ጀርመን አቴት። እላ ዲብ እለ ሳምን እላ ምን ሐድ ተዕሊም እንዴ ረክበት ደውለት አልማንያ አትየት ለህሌት ሰሐፍየት ወሻይረት ይርጋለም ፍስሐ መብርሀቱ፣ እት ኤረትርያ እግል ብዙሕ ሰኖታት ክም ሻይረት ወሰሐፍየት ሐቆለ ከድመት፣ እት ወርሕ 2 ሰነት 2009 ምስል ብዝሓም ሰሐፊይን ወአንፋር ሬድዮ ባና፣ ወዛረት ተዕሊም ወሰሐፊይን ውዛረት እዕላም እብ አመተ ኢተአመረት ምን መክተቦም እንዴ ከሸሸው፣ ሰልፍ አትዐደበይቶ ወሐቆሁ ዲብ ማይ ስርወ እግል ስስ ሰነት ስጅነት ለዐለት ተ። ይርጋለም ለዲብ ስጅን ለጸንሐተን ሰኖታት እበ መርሙረ ለዐለው እት ረአሰ ለተአሽዐልል መደረት ክምሰል አጅረው እለ፣ እት ኡጋንዳ እት ህሌት እት መውቄዕ ፔን ኤረትርያ እተ ከትበቱ ክቱብ ሻርሐት ዐለት። ይርጋለም ጀርመን ክምሰል አቴት እግል ሰሐፊ ሬድዮ ኤስቢኤስ ናይ ኦስትራልያ አሰይድ በየኔ ሰመሬ እተ ሀበቱ ሐብሬ፣ እት ዐድና እግል ትክተብ ትቀድር ሚ ኢትቀድር እንዴ ኢገብእ፣ መስአለት ሀለዮት ወኢሀለዮት ናይ ውጁድ ተ እት ትብል ለዲብ ኤረትርያ ለሓለፈተ ዐዛብ እብ መራር ሸርሐተ። ሰሐፍየት ይርጋለም ወምስላ እግል ስስ ሰነት ስጁናም ለዐለው መልህያመ እትለ ገብአት ትግበእ መሐከመት ኢትቀደመው። ዲብ ሚ ስጁናም ክምሰል ህለውመ ረስሚ ምንመ ኢሸርሐ እሎም፣ እተ መደት ለሀ ወኪል ውዛረት እዕላም ለዐለ አዜ ዲብ ኦስትራልያ እንዴ ተሐበዐ ነብር ለሀለ ዐለ ዐብዱ፣ እት ስጅኖም እዴ ዛይደት ክም ዐለት እሉ ልትሀደግ። እት ኢትዮጵያ ልተላለ ለሀለ ነዓር አርወሐት አምኣት እሎም አፍናም። ርኢስ ውዘራእ ኢትዮጵያ አብይ አሕመድ እስስት ልሌት ሕኩመት እንዴ ፈርተከ፣ ናይ ዶሉ ሕኩመት እግል ለአስስ ቀድር ልትበህል ሀላ። ዲብ ኢትዮጵያ ልተላለ ለሀለ ነዓር አርወሐት አምኣት እሎም አፍና ወሚልዮናት ለልትዋገም መምተለካት ድሙር ሀላ። እት ኢትዮጵያ ተቅይር መጽእ ሀላ እንዴ ትበህላ፣ እተ መደት ለሀ ለትባይአ ገለድ ነቲጀት ሰበት ኢትረከበት ምኑ፣ እግል ርኢስ ውዘራእ ኢትዮጵያ ለአይዶ ለዐለው እብ ቄሮ ወፋኖ ለልትአመሮ ሸባባትመ እንዴ ኢተርፎ እተ ነዓር ሻርኮ ክምሰል ህለው እብ ለትፈናተ ዔማታት ልሸረሕ ሀላ። ክርን ሰእዮብ።